ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା କାଏଲ୍ 2 ଦିନିଆ ଗସ୍ତି ଆସୁଛନ୍ ଓଡ଼ିଶା। କଟକ ଆଉ ଭୁବନେଶ୍ୱର ଠାନେ ଭିନ୍ ଭିନ୍ କାର୍ଯ୍ୟକ୍ରମ ଥି ହେବେ ସାମିଲ। ଭୁବନେଶ୍ୱର ଏମ୍ସ ନ ଫକୀର ମୋହନ ମହାବିଦ୍ୟାଳୟର ଚିକିତ୍ସାଧୀନ ଛାତ୍ରୀଙ୍କର ସ୍ୱାସ୍ଥ୍ୟାବସ୍ଥା ପଚରେଇ ବୁଝିଲେ ମୁଖ୍ୟମନ୍ତ୍ରୀ। ଘଟଣାର ତଦନ୍ତ ମୂଲ କଲେ ତିନି ଜନିଆ କମିଟି। ଏକ୍ସିଅନ୍ 4 ମିଶନର ଚାର୍ ଜଣ କ୍ରୁ ସଦସ୍ୟଙ୍କର ପୁର୍ଥି ଫିରବାର ପ୍ରକ୍ରିୟା ଆଏବା କାଏଲ୍ନୁ ହେବା ମୂଲ। ଆଉର୍ ଘୂର୍ଣ୍ଣିବଳୟ ପ୍ରଭାବ ଥି ସୁନ୍ଦରଗଡ଼ ସହିତେ 18ଟା ଜିଲ୍ଲାନ ଆଏବା କାଏଲ୍ଠାନୁ ହେଇପାରେ ଜବର ବର୍ଷା। ଏଥର ପୂରା ଖବର। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା କାଏଲ୍ଠାନୁ 2 ଦିନିଆ ଓଡ଼ିଶା ଗସ୍ତି ଆସୁଛନ୍। ଇ ଅବସରେ ରାଷ୍ଟ୍ରପତି ଭୁବନେଶ୍ୱର ଆର୍ କଟକ ନ ଭିନ୍ ଭିନ୍ କାର୍ଯ୍ୟକ୍ରମ ଥି ଯୋଗ ଦେବେ। ଆଏବା କାଏଲ୍ ଉପରବେଲା ରାଷ୍ଟ୍ରପତି ଭୁବନେଶ୍ୱର ବିମାନ ବନ୍ଦର ପହଞ୍ଚିବାର ଉତରୁ ଭୁବନେଶ୍ୱର ଏମ୍ସର 5 ନମ୍ବର ସମାବର୍ତ୍ତନ ସମାରୋହ ଥି ଯୋଗ ଦେବେ। ମଙ୍ଗଳବାର ଦିନ ସକାଳ ବେଲା କଟକ ରେଭେନ୍ସା ବିଶ୍ୱବିଦ୍ୟାଳୟର 13 ନମ୍ବର ଦୀକ୍ଷାନ୍ତ ସମାରୋହ ଥି ଅତିଥି ଭାବେ ଯୋଗ ଦେବାର ସହିତେ ରେଭେନ୍ସା ବାଳିକା ଉଚ୍ଚ ବିଦ୍ୟାଳୟର ତିନିଟା କୋଠାର ପୁନର୍ବିକାଶ ଲାଗି ଶିଳାନ୍ୟାସ କରବେ। ଇତାର ସହିତେ ରାଷ୍ଟ୍ରପତି ଆଦିକବି ସାରଳା ଦାସଙ୍କର ଜନମ ଶତବାର୍ଷିକୀ ସମାରୋହ ଥି ଯୋଗ ଦେଇକରି କଳିଙ୍ଗ ରତ୍ନ ପୁରସ୍କାର 2024 ପ୍ରଦାନ କରବାର କାର୍ଯ୍ୟକ୍ରମ ଥି ରହିଛେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ରାଜ୍ୟସଭା ଲାଗି ଚାର୍ ଜଣ ସେବାନୁ ନିବୃତ୍ତ ଥିବାର ଚାର୍ ଜଣଙ୍କର ନାଁ ମନୋନୀତ କରିଛନ୍। ସେମାନେ ହେଲେ ଉଜ୍ଜଳ ଦେବରାଓ ନିକମ, ସି ସଦାନନ୍ଦ ମାଷ୍ଟେ, ହର୍ଷବର୍ଦ୍ଧନ ସିଙ୍ଗଲା ଆଉ ମୀନାକ୍ଷୀ ଜୈନ। ଭାରତୀୟ ସମ୍ବିଧାନର ଅନୁଚ୍ଛେଦ 80ର ଉପଧାରା 1 ଅନ୍ତର୍ଗତ ଉପଖଣ୍ଡ କ ଆଉ ଅନୁଚ୍ଛେଦ 80ର ଉପଧାରା 3 ଅନ୍ତର୍ଗତ ନିୟମ ଅନୁସାରେ ଇ ଅଧିସୂଚନା ଜାରି କରାଯାଇଛି। ମନୋନୀତ ବ୍ୟକ୍ତିବିଶେଷମାନେ ସମାଜର ଭିନ୍ ଭିନ୍ କ୍ଷେତ୍ର ଥି ପ୍ରତିଷ୍ଠିତ ହେଇଥିବାର ଜଣାପଡ଼ିଛି। 2 ଦିନିଆ ଦିଲ୍ଲୀ ଗସ୍ତ ସାରିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ଭୁବନେଶ୍ୱର ନ ପହଞ୍ଚିଛନ୍। ବିମାନ ବନ୍ଦର ନ ଗଣମାଧ୍ୟମ ପ୍ରତିନିଧିମାନକୁ ପ୍ରତିକ୍ରିୟା ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ଇ ଗସ୍ତ ଅବସରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି, ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂଙ୍କୁ ଭେଟିଥିଲେ। ରାଜ୍ୟ ସରକାରଙ୍କର ଦ୍ୱାରା ପ୍ରସ୍ତୁତ ଭିଜନ ଡକୁମେଣ୍ଟ 2036 ଆଉ 2047 ସେମାନଙ୍କୁ ଦିଆଯାଇଥିବାର ମୁଖ୍ୟମନ୍ତ୍ରୀ ସୂଚନା ଦେଇଛନ୍। କେନ୍ଦ୍ର ଆଉ ରାଜ୍ୟର ତାଲମେଲ ଥି ବିକାଶ କାମକେ ତୁର୍ତି କରାଯିବାର ବାବଦେ ମୁଖ୍ୟମନ୍ତ୍ରୀ ଆଲୋଚନା କରିଛନ୍। ପ୍ରଧାନମନ୍ତ୍ରୀଙ୍କର ସହିତେ ତାକର ଆଲୋଚନା ସାଫୁଲ ହେଇଛେ ବୋଲି ମୁଖ୍ୟମନ୍ତ୍ରୀ ସୂଚନା ଦେଇଛନ୍। ଆଏବା କାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ବାଲେଶ୍ୱର ଫକୀର ମୋହନ ମହାବିଦ୍ୟାଳୟ ଛାତ୍ରୀଙ୍କର ସ୍ୱାସ୍ଥ୍ୟାବସ୍ଥା ତଦାରଖ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ଏମ୍ସ ନ ପହଞ୍ଚିଥିଲେ। ମୁଖ୍ୟମନ୍ତ୍ରୀ ପୀଡ଼ିତା ଛାତ୍ରୀଙ୍କର ଚିକିତ୍ସା ବାବଦେ ଏମ୍ସର ନିର୍ଦ୍ଦେଶକ ଆଉ ଚିକିତ୍ସା କରୁଥିବା ଡାକ୍ତରୀ ଦଲ ସହିତେ ଆଲୋଚନା କରିଛନ୍। ଘଟଣାକେ ନେଇକରି ତଦନ୍ତ ମୂଲ ହେଇଛେ। ରିପୋର୍ଟ ଆସଲା ଉତରୁ ଦୋଷୀମାନଙ୍କର ବିରୋଧ ନ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ବର୍ତ୍ତମାନ ଏମ୍ସରେ ଯେଉଁ ତାଙ୍କର ଚିକିତ୍ସା ଚାଲିଛି, ପରିସ୍ଥିତି ଜଟିଳ ଅଛି ଏବଂ ସେଥିରେ ମେଡିକାଲ ଟିମ୍ ଗଠନ କରାଯାଇଛି, ସେମାନେ ତାଙ୍କୁ ଚିକିତ୍ସା କରାଉଛନ୍ତି। ଦିଲ୍ଲୀର ଏମ୍ସରେ ଚିକିତ୍ସା କରାଯାଉଛି, ଏକ୍ଜାକ୍ଟଲି ସେଇ ଷ୍ଟାଣ୍ଡାର୍ଡର ଚିକିତ୍ସା କରାଯାଉଛି। ସରକାର ମଧ୍ୟ ନିଷ୍ପତ୍ତି ନେଇଛନ୍ତି ଯେ ଆବଶ୍ୟକ ହେଲେ ତାକୁ ଏୟାରଲିଫ୍ଟ ଦେଇକରି ଦିଲ୍ଲୀ ଏମ୍ସକୁ ନେବା ପାଇଁ କି ଉଚ୍ଚଶିକ୍ଷା ବିଭାଗ ତରଫରୁ ସମସ୍ତ ପ୍ରକାରର ପଦକ୍ଷେପ ନିଆ ହେଇଛି ଏବଂ ଯେଉଁ ତଦନ୍ତକାରୀ ଟିମ୍ ଗୋଟେ ଯାଇଛନ୍ତି, ସେମାନେ ଯେଉଁ ରିପୋର୍ଟ କରିବେ, ସେ ଆଧାରରେ ମଧ୍ୟ ଯେଉଁମାନେ ଏଥିରେ ଦୋଷୀ ଅଛନ୍ତି ବା ଇନଭଲଭ ଅଛନ୍ତି, ସେମାନଙ୍କ ଉପରେ ସରକାର ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରିବେ। ସିଆଡ଼େ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ଉଚ୍ଚଶିକ୍ଷାମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଆଉ ବିଧାୟକ ବାବୁ ସିଂ ଭୁବନେଶ୍ୱର ଏମ୍ସ ନ ପହଞ୍ଚିକରି ପୀଡ଼ିତାଙ୍କର ସ୍ୱାସ୍ଥ୍ୟାବସ୍ଥା ବୁଝିଛନ୍। ଏମ୍ସର ବିଶେଷଜ୍ଞ ଡାକ୍ତରଙ୍କୁ ନେଇକରି ଗୋଟେ ଟିମ୍ ଗଠନ କରାଯିବାର ସହିତେ ପୀଡ଼ିତାଙ୍କର ଚିକିତ୍ସା ଜାରି ରହିଛେ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ପ୍ରାଥମିକତା ରହିବ ଯେ ଏବେ ଆମେ କେମିତି ବେଟର ଟ୍ରିଟମେଣ୍ଟ ପ୍ରୋଭାଇଡ କରିପାରିବା। ଗୋଟେ ଏମ୍ସର ସ୍ପେଶାଲିଷ୍ଟ ଡକ୍ଟରଙ୍କ ସହିତ ଟିମ୍ ଗଠନ କରାଯାଇଛି। ମାନ୍ୟବର ଉଚ୍ଚଶିକ୍ଷା ମନ୍ତ୍ରୀ, ମୁଁ ଏବଂ ଆମର ମାନ୍ୟବର ବିଧାୟକ ବାବୁ ସିଂ, ଡାଇରେକ୍ଟର ଏମ୍ସ, ମୋ ଡିପାର୍ଟମେଣ୍ଟର ହେଲ୍ଥ ଡାଇରେକ୍ଟର ଏବଂ ସମସ୍ତ ଯେଉଁମାନେ ଟ୍ରିଟମେଣ୍ଟ କରୁଛନ୍ତି ଟିମ୍ର ଡକ୍ଟର, ତାଙ୍କ ସହିତ ମଧ୍ୟ କଥାବାର୍ତ୍ତା ହେଇଛୁ। ଗଭର୍ଣ୍ଣମେଣ୍ଟ ତରଫରୁ ଏସୁରାନ୍ସ ଦିଆହଉଛି ଯେ ଆମେ the best possible treatment ଏବେ ବି ମଧ୍ୟ ଆଇସିୟୁରେ ପ୍ରୋଭାଇଡ କରାହଉଛି। ଯେଉଁ ଭଳିଆ ଟ୍ରିଟମେଣ୍ଟ କରିବା କଥା, ଆମେ ନିଶ୍ଚିତ ଭାବରେ ଗ୍ରହଣ କରୁଛୁ। ଘଟଣାର ଉଚ୍ଚସ୍ତରୀୟ ତଦନ୍ତ ଲାଗି ଉଚ୍ଚଶିକ୍ଷା ନିର୍ଦ୍ଦେଶକଙ୍କର ଅଧ୍ୟକ୍ଷତା ଥି ହେଇଥିବାର ତିନି ଜନିଆ କମିଟି ଆଜ୍ ବାଲେଶ୍ୱର ନ ପହଞ୍ଚିକରି ତଦନ୍ତ ମୂଲ କରିଛନ୍। ଭୁବନେଶ୍ୱର ଏମ୍ସ ନ ପୀଡ଼ିତା ଛାତ୍ରୀ ଜଣକର ଅବସ୍ଥା ଗୁରୁତର ଥିବାର ଏମ୍ସ କର୍ତ୍ତୃପକ୍ଷ ସୂଚନା ଦେଇଛନ୍। ଘଟଣାକେ ନେଇକରି କଲେଜ ଅଧ୍ୟକ୍ଷ ଓ ବିଭାଗୀୟ ମୁଖ୍ୟଙ୍କୁ ସରକାର ନିଲମ୍ବନ କରିଛନ୍। ଆଉ ସେମାନଙ୍କୁ ତଦନ୍ତକାରୀ ଦଲ ପଚରା ଉଚରା ମୂଲ କରିଛନ୍। ଇ ଘଟଣା ଥି ଜାତୀୟ ମହିଳା କମିଶନ, NCW ନିଜର ଆଡ଼ୁ ହସ୍ତକ୍ଷେପ କରିଛନ୍। ପୀଡ଼ିତାଙ୍କର ସବୁ ଚିକିତ୍ସା ଖର୍ଚ୍ଚା ରାଜ୍ୟ ସରକାର ବହନ କରବେ। ଇ ବାବଦେ ଉଚ୍ଚଶିକ୍ଷା ବିଭାଗ ତରଫୁ ଏମ୍ସ ନିର୍ଦ୍ଦେଶକଙ୍କୁ ଜନେଇ ଦିଆଯାଇଛି। ରେଲ୍ ଯାତ୍ରୀମାନଙ୍କର ସୁରକ୍ଷା ବଢ଼ାବାର୍ ଲାଗି ରେଲ୍ ଡବାମାନକେ ସିସିଟିଭି କ୍ୟାମେରା ଲଗାବାର୍ ଲାଗି ନିଷ୍ପତ୍ତି ନିଆଯାଇଛେ। ଇଥି ଯାତ୍ରୀମାନଙ୍କର ସୁରକ୍ଷା ଦିଗେ ଉଲ୍ଲେଖନୀୟ ସୁଧାର ହେବା। ରେଲୱେ ଫି କୋଚ୍ ଥି ଚାରଟା ସିସିଟିଭି କ୍ୟାମେରା ଆଉ ଲୋକୋମୋଟିଭ୍ ଥି ଛଅଟା କ୍ୟାମେରା ଲଗାଯିବା। ଫି ଘଣ୍ଟା ଥି 100 କିଲୋମିଟର ନୁ ଅତକା ବେଗ୍ ଆଉ କମ୍ ଉଜାଲା ଥି ଭିଲ୍ ଉଚ୍ଚ ମାନର ସିସିଟିଭି ଫୁଟେଜ ସୁନିଶ୍ଚିତ କରାଯିବା। କେନ୍ଦ୍ର ରେଲ୍ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ଆଉ କେନ୍ଦ୍ର ରେଲ୍ ରାଷ୍ଟ୍ରମନ୍ତ୍ରୀ ରଣନୀତ ସିଂ ବିଟ୍ଟୁ ଇଞ୍ଜିନ୍ ଆଉ ଡବାମାନକେ ସିସିଟିଭି କ୍ୟାମେରା ଲଗାଯିବାର କାମର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଏକ୍ସିଅମ୍ 4 ମିଶନ ଥି ଅନ୍ତର୍ଜାତୀୟ ମହାକାଶ କେନ୍ଦ୍ର ଆଇଏସ୍ଏସ୍ କେ ଯାଇଥିବାର ଭାରତୀୟ ମହାକାଶଚାରୀ ଗ୍ରୁପ୍ କ୍ୟାପ୍ଟେନ୍ ଶୁଭାଂଶୁ ଶୁକ୍ଲା ଓ ଅଲଗା ତିନ୍ ଜଣ ସଦସ୍ୟ ହେବା କାଏଲ୍ ପୃଥ୍ୱୀ ଫିରବାର୍ ଲାଗି ଯାତ୍ରା ମୂଲ କରବେ। ଇ ବାବଦେ ବିଜ୍ଞାନ ଓ ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ ଡକ୍ଟର ଜିତେନ୍ଦ୍ର ସିଂ ସାମାଜିକ ଗଣମାଧ୍ୟମ ଜରିଏ କହିଛନ୍, ହେବା କାଏଲ୍ ଉପର ବେଲା 4:30 ବଜେ ଅନ୍ ଡକିଂ କାମ ମୂଲ ହେବାର କାର୍ଯ୍ୟକ୍ରମ ରହିଛେ। ସେ କହିଛନ୍, ସଦସ୍ୟମାନେ ମଙ୍ଗଳବାର ଦିନ ଉପର ବେଲା 3 ବଜେ ପୃଥ୍ୱୀ ପୃଷ୍ଠନ ପହଞ୍ଚିବେ। ଗ୍ରୁପ୍ କ୍ୟାପ୍ଟେନ୍ ଶ୍ରୀ ଶୁକ୍ଲା ଅନ୍ତର୍ଜାତୀୟ ମହାକାଶ କେନ୍ଦ୍ରକେ 14 ଦିନର ମିଶନ ଗସ୍ତି ଅଛନ୍। ସେ ପହେଲା ଭାରତୀୟ ଭାବେ ଅନ୍ତର୍ଜାତୀୟ ମହାକାଶ କେନ୍ଦ୍ରନୁ ଗସ୍ତ କରିଛନ୍। ଆଉ ୱିଙ୍ଗ କମାଣ୍ଡର ରାକେଶ ଶର୍ମାଙ୍କର ଉତରୁ 2 ନମ୍ବର ମହାକାଶଚାରୀମାନେ ମହାକାଶ ଯାଇଛନ୍। ଇ ସମୟ ଥି ଗ୍ରୁପ୍ କ୍ୟାପ୍ଟେନ୍ ଶୁକ୍ଲା ଭାରତ ବାବଦେ ସାତଟା ଖାସ୍ ପରୀକ୍ଷଣ କରିଛନ୍। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ବନାଞ୍ଚଳ ନାକଟିଦୌଲ ସରପାଲି ଗାଁନ ଘରେ ବେଆଇନ ବିଦ୍ୟୁତ୍ ତାର ପଡ଼ିକରି ଗୁଟେ ହାତୀର ଜୀବନ ଯାଇଛେ। ଘଟଣାକେ ନେଇକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଦୁଃଖ ପ୍ରକାଶ କରବାର ସହିତେ ଉଚ୍ଚସ୍ତରୀୟ ତଦନ୍ତ ଲାଗି ନିର୍ଦ୍ଦେଶ ଦେଇଛନ୍। ହାତୀ ମୃତ୍ୟୁ ଘଟଣା ଥି ସମ୍ପୃକ୍ତ ବ୍ୟକ୍ତିଙ୍କର ବିରୋଧନ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇତାର ସହିତେ ତଦନ୍ତ ଲାଗି ମୁଖ୍ୟ ବନ ସଂରକ୍ଷକ ମନୋଜ ନାୟକଙ୍କର ନେତୃତ୍ୱ ଥି ଗୁଟେ ଦଲ ଭୁବନେଶ୍ୱରନୁ ନାକଟିଦେଉଲକେ ଯାଇଛନ୍। ଇହାଦେର ସମୟ ଥି ସେ ଇଲାକାନ ଉଚ୍ଚ ପଦସ୍ଥ ବନ ଅଧିକାରୀ ଆଉ ବିଦ୍ୟୁତ୍ ବିଭାଗ ଅଧିକାରୀମାନେ ପହଞ୍ଚିକରି ତଦନ୍ତ ଜାରି କରିଛନ୍। ଶିଶୁ ଅଧିକାର ଓ କଲ୍ୟାଣକେ ସୁନିଶ୍ଚିତ କରବାର ଉଦ୍ଦେଶ୍ୟ ଥି ରାଜ୍ୟ ସରକାରଙ୍କର ତରଫୁ ଅର୍ଫାନ ସର୍ଭେ 2025 ମୂଲ ହେଇଛେ। ଜୁଲାଇ 11 ତାରିଖନୁ ମୂଲ ହେଇଥିବାର ଅଭିଯାନ ଥି ଅଙ୍ଗନବାଡ଼ି କର୍ମୀମାନେ ଜୁଲାଇ ମାସର 21 ତାରିଖ ତକ୍ ଘର ଘର ବୁଲିକରି ଅନାଥ ଛୁଆମାନଙ୍କର ଚିହ୍ନଟ କରବାର ସହିତେ ସେମାନଙ୍କର ସବୁ ତଥ୍ୟ ଠୁଲ କରବେ। ଇଥି ମା ବାପା ନାଇଁ ଥିବାର କି ମା ନାଇଁ ଥାଇକରି ବାପା 40%ନୁ ଅତକା ଭିନ୍ନକ୍ଷମ ହେଇଥିଲେ, ରୋଜଗାର ନାଇଁ କରିପାରୁଥିଲେ, ସେ ଛୁଆମାନକୁ ଚିହ୍ନଟ କରବାର ଲାଗି ଧାରିତ କରାଯାଇଛେ। ରାଜ୍ୟ ଉନ୍ନୟନ କମିଶନର ଆଉ ଅତିରିକ୍ତ ମୁଖ୍ୟ ଶାସନ ସଚିବ ଅନୁପ ଗର୍ଗଙ୍କର ଅଧ୍ୟକ୍ଷତା ଥି ଜଲସମ୍ପଦ ବିଭାଗର ଗୁଟେ ବୈଠକ ଭୁବନେଶ୍ୱର ଠାନେ ହେଇଯାଇଛେ। ବୈଠକ ଥି ଶ୍ରୀମତୀ ଗର୍ଗ ଜଲସମ୍ପଦ ବିଭାଗର ଭିନ୍ ଭିନ୍ କାମର ସମୀକ୍ଷା କରିଛନ୍। ରାଜ୍ୟ ନୂଆ ଜଳନୀତି ଥି ରହିଥିବାର ବହୁତଟେ ଜରୁରୀ ପ୍ରସଙ୍ଗ, ଅନ୍ତରାଜ୍ୟ ଜଳ ସଂଯୋଗୀକରଣ, ବିଭାଗର ଭିନ୍ ଭିନ୍ କାମ ଆଉ ପ୍ରକଳ୍ପର କାର୍ଯ୍ୟକାରିତାକେ ନେଇକରି କମିଶନର ଆଲୋଚନା କରିଛନ୍। ପୁରୀ ଜିଲ୍ଲା ଡୋଲାଙ୍ଗ ବାର୍ଡ ଫ୍ଲୁ ପ୍ରଭାବିତ ଅଞ୍ଚଳ ଗସ୍ତ କରିକରି ମତ୍ସ୍ୟ ଓ ପ୍ରାଣୀ ସମ୍ପଦ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ସ୍ଥିତିର ସମୀକ୍ଷା କରିଛନ୍। ଖାସ୍ କରି ବାର୍ଡ ଫ୍ଲୁ ଲାଗି ନୁକସାନ ହେଇଥିବାର କୁକୁଡ଼ା ଚାଷୀମାନଙ୍କୁ କ୍ଷତିପୂରଣ ଦେବାର ଲାଗି ସରକାରଙ୍କର ତରଫୁ ପଦକ୍ଷେପ ନିଆଯିବା ବୋଲି ମନ୍ତ୍ରୀ ଶ୍ରୀ ମଲ୍ଲିକ କହିଛନ୍। ବୌଦ୍ଧ ଜିଲ୍ଲା ହରଭଙ୍ଗା ପଞ୍ଚାୟତ ସମିତି ସଭାଗୃହନ ବାଲ୍ୟ ବିବାହ ନିରୋଧ ବ୍ଲକ ସ୍ତରୀୟ ସମନ୍ୱୟ କାର୍ଯ୍ୟକ୍ରମ ହେଇଯାଇଛେ। କାର୍ଯ୍ୟକ୍ରମ ଥି ବ୍ଲକ ଉନ୍ନୟନ ଅଧିକାରୀ ଯୋଗ ଦେଇକରି ବ୍ଲକକେ ବାଲ୍ୟ ବିବାହ ମୁକ୍ତ କରବାର ଲାଗି ଭିନ୍ ଭିନ୍ ଯୋଜନା ବାବଦେ ଆଲୋଚନା କରିଥିଲେ। ପଞ୍ଚାୟତନ ବିବାହ ପଞ୍ଜୀକରଣ ପରିଚାଳନା କରବାରକେ ବ୍ଲକ ଉନ୍ନୟନ ଅଧିକାରୀ କାର୍ଯ୍ୟନିର୍ବାହୀ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଥିଲେ। ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଆଠଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ଯାଉଛେ। ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ସୂଚନା ଅନୁସାରେ ଆଏଜ୍ ସଞ୍ଜବେଲର 6 ବଜେ ତକ୍ ଜଲଭଣ୍ଡାରକେ ଫି ସେକେଣ୍ଡ ଥି 1,54,412 ଘନଫୁଟ ପାଏନ୍ ଆସୁଥିବାର ବେଲେ ସେହି ସେତ୍କି ପାଏନ୍ ଛଡ଼ା ଯାଉଛେ। ଇ ସମୟା ଥି ଜଲଭଣ୍ଡାରର ଜଲସ୍ତର 606.60 ଫୁଟ ରହିଛେ। ଇ ସମୟା ଭିତରେ ଜଲଭଣ୍ଡାରର ଆଉ ଚାରଟା ଗେଟ୍କେ ବନ୍ଦ କରବାର୍ ଲାଗି କର୍ତ୍ତୃପକ୍ଷ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ଉତ୍ତର ବଙ୍ଗୋପସାଗରନ ହେଇଥିବାର ଘୂର୍ଣ୍ଣିବଳୟର ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ ଉତ୍ତର ପଶ୍ଚିମ ବଙ୍ଗୋପସାଗର, ପଶ୍ଚିମବଙ୍ଗ ଆଉ ଓଡ଼ିଶାର ସମୁଦ୍ର ଖଣି ଇଲାକାନ ଗୁଟେ ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ଅଛେ। ଇତାର ପ୍ରଭାବ ଥି ସୁନ୍ଦରଗଡ଼, କେନ୍ଦୁଝର, ମୟୂରଭଞ୍ଜ ସହିତ 18ଟା ଜିଲ୍ଲାନ ଧୁକା ଗଡିଆର ଘଡ଼ଘଡ଼ି ସାଙ୍ଗେ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା କାଏଲ୍ 2 ଦିନିଆ ଗସ୍ତ ଥି ଆସୁଛନ୍ ଓଡ଼ିଶା। ଭୁବନେଶ୍ୱର ଏମ୍ସନ ଫକୀର ମୋହନ ମହାବିଦ୍ୟାଳୟର ଚିକିତ୍ସାଧୀନ ଛାତ୍ରୀଙ୍କର ସ୍ୱାସ୍ଥ୍ୟାବସ୍ଥା ପଚରି ବୁଝିଲେ ମୁଖ୍ୟମନ୍ତ୍ରୀ। ଏକ୍ସନ୍ 4 ମିଶନ ଚାର ଜଣ କ୍ରୁ ସଦସ୍ୟଙ୍କୁ ପୃଥ୍ୱୀ ଫିରବାର ପ୍ରକ୍ରିୟା ଆଏବା କାଲିଠାନୁ ହେବା ମୂଲ। ଆଉର୍ ଘୂର୍ଣ୍ଣିବଳୟ ପ୍ରଭାବ ଥି ସୁନ୍ଦରଗଡ଼ ସହିତ 18ଟା ଜିଲ୍ଲାନ ଆଏବା କାଲିଠାନୁ ହେଇପାରେ ଜବର ବର୍ଷା। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।